ସମସ୍ତଙ୍କୁ ମୋର୍ ସମିଆକେ ସ୍ୱାଗତ। ଆପଣମାନେ ଜାନିଛନ୍, ମୋର୍ ସମିଆର ଇହାଦେ ଅଫିସ୍ ଆଉ ଷ୍ଟୁଡିଓ ଓପନିଂ ହେବାର୍କେ ଯାଉଛେ, ତାର୍ କାମଟା ଚାଲିଛେ। ଇହାଦେ 80% କାମ ସରିଯାଇଛେ, ଆଉ ସେହି 80% କାମର କିଛିଟା ଦୃଶ୍ୟ ମୁଇଁ ଆପଣମାନକେ ଦେଖାବାର୍ ଲାଗି ଚାହେମି। ପହଲା ଟିକେ ନଜର ଦଉନ୍ ଆମର୍ ଷ୍ଟୁଡିଓକେ। ଇଟା ହଉଛେ ଆମର୍ ଷ୍ଟୁଡିଓ ଏ। ଇଟା ହଉଛେ ଆମର୍ ଷ୍ଟୁଡିଓ। ଦେଖିପାରୁଥିବେ, ଷ୍ଟୁଡିଓର କିଛି ନଜର ଏନ୍ତା ରହିଛେ। ଆଉ ଇଏ ହଉଛନ୍ ରୋଶନ ଭାଇ, ଯିଏ କି ଇ ଷ୍ଟୁଡିଓର ଏତ୍କି କାମ କରବାରେ ବହୁତ ସାହାଯ୍ୟ କରିଛନ୍, ସେଥିଲାଗି ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ବି ଯେନ୍ ଭାଇମାନେ ଆସିଥିଲେ, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆପଣମାନେ ଦେଖିପାରୁଥିବେ ଅଫିସର କିଛିଟା ଦୃଶ୍ୟ। ଇ ଦୃଶ୍ୟ ଏତ୍କି ଉସତରେ ମୁଇଁ ଇଥିର୍ ଲାଗି ଦେଖଉଛେଁ, କାଏଁ କି ଦିନ ଥିଲା ଆମର୍ ଘରେ ଗୁଟେ ଯେତେବେଲେ ଭିଡ଼ିଓ କରୁଥିଲି, ଏନ୍ତା ଫୋମ୍ଟେ ଘିନବାର୍ ଲାଗି ଚେଷ୍ଟା କରୁଥିଲି, ସେତେବେଲେ ବହୁତ ଅସୁବିଧାର ସମ୍ମୁଖୀନ ହେବାର୍କେ ପଡୁଥିଲା। ବାକି ଯେତେବେଲେ କିଛି ଗୁଟେ ଆମେ ଭଲ୍ ଉଦ୍ଦେଶ୍ୟରେ କରବାର୍ ଲାଗି ଚାହେସୁଁ, ସେଟା ପୁରା ଦୁନିଆ ହିଁ ଆପଣମାନଙ୍କୁ ଦେବାର୍ ଲାଗି ଚେଷ୍ଟା କରସି, ଏଟା ଭଗବାନ କହେସନ୍। ତ ସେ ଆପଣମାନେ ଦେଖିପାରୁଥିବେ, ଆଜିର୍ ଦିନରେ ମୋର୍ ସମିଆର ଗୁଟେ ଅଫିସଟେ ହେବାର୍କେ ଯାଉଛେ ଆଉ ଷ୍ଟୁଡିଓ ହେବାର୍କେ ଯାଉଛେ। ଇଟା ହଉଛେ ସେଇ ଅଫିସ ଆଉ ଷ୍ଟୁଡିଓ। ଅଫିସଟା ତ ସାଇଡ୍ରେ ଅଛେ, ଇଟା ହଉଛେ ଷ୍ଟୁଡିଓଟା। ଲାଇଟଟା ଦେଖୁନ୍, ଚମକୁଛେ ବିଲକୁଲ। ବହୁତ ଖୁସି ଲାଗୁଛେ। ଆଉ ଯୁବକ ଭାଇମାନଙ୍କୁ ବି ମୁଇଁ ଅନୁରୋଧ କରମି କି ସେହିମାନେ ବି ନିଜର ଗୋଲରେ ଧ୍ୟାନ ଦଉନ୍, ନିଜର ଗୋଲକେ ଆଚିଭ୍ କରବାରେ ଧ୍ୟାନ ଦଉନ୍, ନା କି ତ ଇଆଡ଼େ ସିଆଡ଼େ ରାସ୍ତାରେ ଯାଉନ୍। ଆପଣମାନେ ଦେଖିପାରୁଥିବେ, ଆଜି ବହୁତ ଖୁସ୍ ଲାଗୁଛେ। ଓପନିଂ ନି ହେବାର୍ ତାଲି, କିନ୍ତୁ ଓପନିଂର ଆଜି ଯେହେତୁ ଇ ଫୋମ୍ କାମଟା ବହୁତ ଦିନୁ ଚାଲୁଥିଲା, ଇ ଫୋମ୍ କାମଟା ଆମେ କରି ନି ପାରୁଥାଇ। ସେ ଭାଇ ଜଣେ ଆସୁଥିଲେ, ଜୟଦେବ ଭାଇ, ସେ ବି ନି ଆସଲେ ଆଜି। ତ ରୋଶନ ଭାଇ ଆଉ ମୁଇଁ ଆଜି ଆସିକରି ପୁରା ଆଜି କାମ ସରାମୁ ଏକା ବଏଲୁ। ଆଉ ଆଜି ଦିନ ସାରା କେତେ ବଜେରୁ ଆସଲା ନା? 1 ବଜେନୁ ଆସଲା। 1 ବଜେନୁ ଆସଲା ନା? 1 ବଜେରୁ ଇହାଦେ ସମିଆ ହେଇଛେ 9:15। 9:15 ତକ୍ ପୁରା କାମ ଚଲଲା। କାମ ଚଲଲା ପରେ ପୁରା ଇହାଦେ ଖତମ ହେଲା। ତାପରେ ଯେନ୍ଟା ସାଫ ସୁତରା କାମ ରହବା, କାଲଠାନୁ କାମ ସରଲା ପରେ ଉଦ୍ଘାଟନ କରବାର୍କେ ଚେଷ୍ଟା କରମୁ। କାଲକେ କାଣା ହେବା ଆମେ ନି ଜାନି, ବାକି ଆଜିର୍ ଦିନଟା ଭଲ୍ ଉଦ୍ଦେଶ୍ୟରେ ରଖିକିରି କାମ କରବାର୍ଟା ମୁଇଁ ଭାବସିଁ। ସେଥିଲାଗି ଆପଣମାନଙ୍କର ଆଶୀର୍ବାଦ ଭିକ୍ଷା କରୁଛେଁ, ଆପଣମାନଙ୍କର ସାହାଯ୍ୟ ସହଯୋଗ ଆଶା କରୁଛେଁ। ଆଉ ସେହି ଯୁବକ ଭାଇମାନଙ୍କୁ ବି ମୁଇଁ ଅନୁରୋଧ କରୁଛେଁ କି ଆପଣମାନେ ବି ଆଗାମୀ ଦିନରେ ମୋର୍ ସମିଆ ସାଙ୍ଗେ ସାମିଲ ହଉନ୍, କାଏଁ କି ଏତ୍କି ସବୁ ହେଲା ପରେ କିଛିଟା ପରିବର୍ତ୍ତନର ରାସ୍ତାରେ ଆପଣମାନେ, ସେଟା ଆଗକେ କୁହାଯିବା, ଇହାଦେ ମୁଇଁ କିଛି ନାଇଁ କହେ। ତ ଆମର୍ ସାଙ୍ଗେ ଯୁଡ଼ି ହଉନ୍ ଆଉ ଆପଣମାନେ ସମସ୍ତଙ୍କୁ ମାନେ ସାହାଯ୍ୟ କରୁନ୍, କାଏଁ କି ଜଣେ ବିନା ସାହାଯ୍ୟରେ କେଭେ ଆଗକେ ବଢ଼ି ନି ପାରେ। ଯଦି ମତେ ବି କିଏ ଜଣେ ଆଗରୁ ସାହାଯ୍ୟ କରିଥିତା, ତାହେଲେ ମୋର୍ ସମିଆ ଆଜି ଦିନରେ ବହୁତ ଆଗେ ଥିତା। ଆଜି ଦିନରେ 1.5 ବରଷ ହେଇଗଲା, ମୋର୍ ସମିଆର ଗୁଟେ କେନ୍ସି ଅଫିସ୍ ନାଇଁ ଥାଇ, ବାକି ଆଜି ହେବାର୍କେ ଯାଉଛେ। ସେଥିଲାଗି ଆପଣମାନଙ୍କୁ ବି ବହୁତ ବହୁତ ଧନ୍ୟବାଦ, ଜୁହାର। Thank you so much.